ານປະຕິບັດງານຄູ ສລຊ ປະຈຳປີງົບປະມານ 2568. ຊື່ ນາຍ ນະລົງ ນ້ອຍສຸວັນ, ຕຳແໜ່ງຄູປະຈຳສູນການຮຽນຊຸມຊົນ, ສະຖານທີ່ປະຕິບັດງານ ສກລ ຕຳບົນທ່າກູກ, ສັງກັດສູນສົ່ງເສີມການຮຽນຮູ້ລະດັບອຳເພີຊັບໃຫຍ່. ຕົວຊີ້ວັດທີ 1 ຈຳນວນຂໍ້ມູນໃນລະບົບຖານຂໍ້ມູນເພື່ອການບໍລິຫານຈັດການນິມິດ. ຂໍ້ມູນສະຖານທີ່ຕັ້ງ ໝູ່ທີ 9 ບ້ານຊັບສົມບູນ ມີຂໍ້ມູນບຸກຄະລາກອນ ມີເຟສບຸກຕຳບົນ, ຂໍ້ມູນສາທາລະນູປະໂພກ ແລະ ອິນເຕີເນັດ. ພາບຂອງຄູ ສລຊ ຄະນະກຳມະການ ມີການລາຍງານຂໍ້ມູນພື້ນຖານທີ່ຄົບຖ້ວນທີ່ເປັນປັດຈຸບັນ. ຕົວຊີ້ວັດທີ 2 ລະດັບຄວາມສຳເລັດຂອງແຜນປະຕິບັດການ ສກລ ຕຳບົນ ມີການລວບລວມສຶກສາຂໍ້ມູນພື້ນຖານ, ມີການວິເຄາະຂໍ້ມູນ, ມີການຈັດທຳແຜນປະຕິບັດ, ມີການນຳສະເໜີແຜນໄປສູ່ການປະຕິບັດ. ຕົວຊີ້ວັດທີ 3 ຈຳນວນນັກສຶກສາໃນຄວາມຮັບຜິດຊອບ ມີຈຳນວນນັກສຶກສາຮັບຜິດຊອບຕາມເກນທີ່ສຳນັກງານ ສກລ ກຳນົດ, ໂດຍໄດ້ຮັບນັກສຶກສາຈຳນວນ 93 ຄົນ. ມີການວິເຄາະສັກກະຍະພາບຂອງກຸ່ມເປົ້າໝາຍ ແລະ ສຳຫຼວດຄວາມຕ້ອງການຂອງນັກສຶກສາ ເພື່ອຮ່ວມຈັດວິທີການຮຽນຮູ້ໃຫ້ເໝາະສົມ, ມີການຈັດທຳແຜນການຮຽນຮູ້ ແລະ ຈັດທຳຂໍ້ມູນການລົງທະບຽນ, ມີການຈັດປະຕິທິນພົບກຸ່ມ, ມີການຊ່ວຍເຫຼືອຜູ້ຮຽນ ແລະ ບັນທຶກຜົນການຕິດຕາມລາຍງານຜົນ. ຕົວຊີ້ວັດທີ 4 ຈຳນວນຄວາມສຳເລັດຂອງການດຳເນີນງານການສຶກສາຂັ້ນພື້ນຖານ ມີການວິເຄາະສັກກະຍະພາບກຸ່ມເປົ້າໝາຍ, ມີການຈັດທຳແຜນການຈັດການຮຽນຮູ້, ບັນທຶກການຮຽນຮູ້ ແລະ ການຈັດທຳຂໍ້ມູນການລົງທະບຽນຂອງນັກສຶກສາ, ມີການຈັດທຳປະຕິທິນການພົບກຸ່ມ, ມີການຊ່ວຍເຫຼືອຜູ້ຮຽນ, ບັນທຶກຜົນການຕິດຕາມການຂາດຮຽນຂອງນັກສຶກສາທີ່ໄມ່ພົບກຸ່ມ, ມີການລົງບັນຊີນັກສຶກສາ ແລະ ລົງບັນຊີເວລາຂອງຄູຜູ້ສອນ, ມີການປະເມີນຄຸນທຳ ແລະ ຈະລິຍະທຳຂອງນັກສຶກສາ, ມີການບັນທຶກການຕວດລາຍງານກິດຈະກຳ ກປຊ ຂອງນັກສຶກສາ, ຈັດນັກສຶກສາເຂົ້າຮ່ວມກິດຈະກຳໜ່ວຍງານອື່ນທີ່ປະສານຂໍຄວາມຮ່ວມມືຢ່າງໜ້ອຍສອງກິດຈະກຳຕໍ່ພາກຮຽນ, ມີການວິໄຈຊັ້ນຮຽນເພື່ອການພັດທະນາຮຽນຮູ້ຂອງຜູ້ຮຽນ, ມີການໃຊ້ສື່ເທັກໂນໂລຢີໃນການຈັດການຮຽນການສອນ. ຕົວຊີ້ວັດທີ 6 ຮ້ອຍລະຂອງຜູ້ເຂົ້າສອບປາຍພາກ ຈຳນວນນັກສຶກສາທີ່ລົງທະບຽນ 93 ຄົນ, ຈຳນວນນັກສຶກສາທີ່ເຂົ້າສອບ 16 ຄົນ, ຮ້ອຍລະການເຂົ້າສອບ 17.20. ຕົວຊີ້ວັດທີ 7 ຮ້ອຍລະຂອງຈຳນວນຜູ້ມີຜົນສຳລິດໃນລາຍວິຊາບັງຄັບ ຂໍ້ມູນພາກຮຽນທີ 1/2567 ຈຳນວນນັກສຶກສາທີ່ລົງທະບຽນ 93 ຄົນ, ຈຳນວນນັກສຶກສາທີ່ມີຜົນສຳລິດທາງການຮຽນ 65 ຄົນ, ຄິດເປັນເປີເຊັນ 70 ເປີເຊັນ. ຕົວຊີ້ວັດທີ 8 ຈຳນວນຜູ້ເຂົ້າຮ່ວມກິດຈະກຳການສຶກສາຕໍ່ເນື່ອງເມື່ອປຽບທຽບກັບເປົ້າໝາຍ. ກຸ່ມສົນໃຈໄມ່ເກີນ 30 ຊົ່ວໂມງ, ຫຼັກສູດການສານຕະກ້າຈາກຫວາຍ, ຄ່າເປົ້າໝາຍຕາມແຜນ 14 ຄົນ, ຜົນການດຳເນີນງານ 14 ຄົນ, ຮ້ອຍລະນຳຄວາມຮູ້ໄປໃຊ້ ຮ້ອຍລະ 100. ຕົວຊີ້ວັດທີ 9 ຮ້ອຍລະຂອງຜູ້ຈົບຫຼັກສູດການສຶກສາຕໍ່ເນື່ອງທີ່ນຳໄປໃຊ້ເມື່ອປຽບທຽບກັບເປົ້າໝາຍ. ກຸ່ມສົນໃຈໄມ່ເກີນ 30 ຊົ່ວໂມງ, ຫຼັກສູດການສານຕະກ້າຈາກຫວາຍ, ຄ່າເປົ້າໝາຍຕາມແຜນ 15 ຄົນ, ຜົນການດຳເນີນງານ 15 ຄົນ, ຮ້ອຍລະນຳຄວາມຮູ້ໄປໃຊ້ 100. ຕົວຊີ້ວັດທີ 10 ຈຳນວນຜູ້ຮັບບໍລິການການສຶກສາຕາມອັດທະຍາໄສ. ໜຶ່ງ ໂຄງການສົ່ງເສີມການອ່ານ. ສອງ ໂຄງການຫ້ອງສະໝຸດເຄື່ອນທີ່ຊາວຕະຫຼາດ. ສາມ ໂຄງການປັນສຸກປັນຄວາມຮູ້. ສີ່ ໂຄງການ ສົ່ງເສີມການອ່ານ ສກລ ຕຳບົນທ່າກູບ. ຫ້າ ໂຄງການສົ່ງເສີມການອ່ານ ນັ່ງທີ່ໄໜອ່ານທີ່ນັ້ນ. ຕົວຊີ້ວັດທີ 11 ຈຳນວນກິດຈະກຳທີ່ຈັດໃນແຫຼ່ງຮຽນຮູ້ບ້ານໜັງສືຊຸມຊົນ ເມື່ອປຽບທຽບກັບເປົ້າໝາຍ. ໜຶ່ງ ໂຄງການສົ່ງເສີມການອ່ານ ຄ່າເປົ້າໝາຍ 80 ຜົນການດຳເນີນ 90 ຄິດລະຮ້ອຍລະ 112. ໂຄງການຫ້ອງສະໝຸດເຄື່ອນທີ່ຊາວບ້ານ ຄ່າເປົ້າໝາຍ 100 ຜົນການດຳເນີນ 103 ຄົນ ຄິດເປັນຮ້ອຍລະ 3. ໂຄງການປັນສຸກປັນຄວາມຮູ້ ຄ່າເປົ້າໝາຍ 80 ຄົນ ຜົນການດຳເນີນ 94 ຄິດເປັນຮ້ອຍລະ 117. ສີ່ ໂຄງການສົ່ງເສີມການອ່ານ ສກລ ຕຳບົນທ່າກູບ ຄ່າເປົ້າໝາຍ 100 ຜົນການດຳເນີນ 109 ຄົນ ຄິດເປັນຮ້ອຍລະ 9 ຄົນ. ໂຄງການສົ່ງເສີມການອ່ານ ນັ່ງທີ່ໄໜອ່ານທີ່ນັ້ນ ຄ່າເປົ້າໝາຍ 100 ຄົນ ຜົນການດຳເນີນງານ 112 ຄົນ ຄິດເປັນຮ້ອຍລະ 12. ຕົວຊີ້ວັດທີ 12 ລະດັບຄວາມສຳເລັດຂອງການມີສ່ວນຮ່ວມກັບພາຄີເຄືອຂ່າຍໃນຊຸມຊົນ. ເຂົ້າຮ່ວມງານວັນເດັກແຫ່ງຊາດ ນະ ໂຮງຮຽນບ້ານໜອງນົກຂຽນ ຕຳບົນຕະໂກທອງ. ເຂົ້າຮ່ວມໂຄງການແຂ່ງຂັນກິລາ ສກລ 2568 ນະ ສະໜາມກິລາກາງ ຈັງຫວັດໄຊຍະພູມ. ຕົວຊີ້ວັດທີ 13 ຈຳນວນງານນະໂຍບາຍເລັ່ງດ່ວນ. ການຂັບເຄື່ອນການແກ້ໄຂບັນຫາເດັກ ແລະ ເຍົາວະຊົນນອກລະບົບການສຶກສາ Zero Dropout. ງານກິດຈະກຳອື່ນໆທີ່ໄດ້ຮັບມອບໝາຍ, ງານປະຊຸມ, ອົບຮົມ, ສຳມະນາ. ໂຄງການປະຊຸມເຊີງປະຕິບັດການຂັບເຄື່ອນນະໂຍບາຍຮຽນໄດ້ທຸກທີ່ທຸກເວລາ. ໂຄງການສົ່ງເສີມຄຸນນະທຳຈະລິຍະທຳເພື່ອພັດທະນາບຸກຄະລາກອນ ສກລ ອຳເພີຊັບໃຫຍ່. ໂຄງການອົບຮົມເຊີງປະຕິບັດການພັດທະນາສະມັດຖະນະບຸກຄະລາກອນເພື່ອສົ່ງເສີມການຮຽນຮູ້ດ້ານການວິໄຈນະວັດຕະກຳການຮຽນຮູ້ຮູບແບບອອນລາຍທາງເຟສບຸກ. ຕົວຊີ້ວັດທີ 14 ລະດັບຄວາມສຳເລັດໃນການຈັດທຳຜົນການປະຕິບັດງານທີ່ດີ Best Practice. ຊື່ຜົນງານ ການປະຕິບັດງານໜ້າທີ່ຄູປະຈຳສູນການຮຽນຊຸມຊົນ. ປະໂຫຍດທີ່ໄດ້ຮັບ ສົ່ງເສີມໃຫ້ພາຄີເຄືອຂ່າຍຕ່າງໆເຂົ້າມາມີສ່ວນຮ່ວມໃນການດຳເນີນງານການສຶກສາທີ່ຕົງຕາມຄວາມຕ້ອງການທ້ອງຖິ່ນ, ປະຊາສຳພັນງານ ສກລ ໃຫ້ເປັນທີ່ຮູ້ຈັກໃນວົງກວ້າງ, ສົ່ງເສີມໃຫ້ຜູ້ຮຽນໄດ້ຮຽນຮູ້ດ້ວຍວິທີຫຼາກຫຼາຍ, ໄດ້ປະສົບການຕົງອັນຈະສົ່ງຜົນຕໍ່ການຄຸນນະພາບຮຽນຢ່າງຢັ້ງຢືນ. ຕົວຊີ້ວັດທີ 15 ງານອື່ນໆທີ່ໄດ້ຮັບມອບໝາຍ, ງານດ້ານດູແລຄວາມສະອາດອາຄານສຳນັກງານ. ຂໍຈົບນຳສະເໜີ. ຂອບຄຸນຄັບ.